ܒܘܬ ܗܕܟ ܚܕܐ ܓܢܐ ܒܚܫܒܢ ܣܢܝܩܐ ܝܢܐ ܚܙܝܢ̈ܢ ܝܩܝܪ̈ܐ ܕܫܡܥܝ ܙܡܝܪ̈ܝܬܐ ܐܚܪ̈ܢܐ. ܡܘ ܒܥܝܬ ܙܡܪܬ ܠܢ ܐܕܝܐ؟ ܙܡܪܢ. ܠܐ، ܠܐ، ܐܢܫ̈ܐ ܠܐ ܝܢܐ ܫܡܝܥܐ ܗܠܒܬ ܒܬ ܡܫܡܥܚ ܪܒܐ ܙܡܝܪ̈ܝܬܐ ܕܩܕ ܒܬ ܫܩܠܚ ܚܘܪܙܐ ܡܢ ܕܐܢܝ ܪܡܫܢ̈ܐ ܣܘܕܢ̈ܐ ܩܕ ܒܓܘ ܕܐܗܐ ܙܘܝܚܐ ܪܒܐ ܪܒܐ ܙܡܪ̈ܐ ܟܦܝܫܐ ܝܢܐ ܒܙܡܪܐ ܝܢܐ ܘܟܠ ܥܠܡܐ ܒܪܩܕܐ، ܘܒܠܝܠܐ ܥܒܕܚ ܗܘܐ ܟܡܝܪܐ ܡܘܬܒܚ ܗܘܐ، ܦܝܠܡ ܒܫܩܠܚ ܗܘܐ. ܡܫܡܥܚ ܠܗܘܢ ܟܠ ܒܢܝ̈ ܐܘܡܬܢ، ܐܝܢܐ ܐܝ ܗܕܟܐ ܚܕ ܡܢܕܝ ܐܚܪܢܐ ܝܠܗ، ܚܕ ܡܢܕܝ ܐܚܪܢܐ ܝܠܗ. ܙܡܪܢ. ܦܩܕ، ܦܩܕ. ܙܡܪܢ ܙܡܪܬܐ ܚܕ ܟܪܐ ܕܝ ܐܡܪܢ ܝܕܓܪܐ ܒܙܡܝܪ، ܗܢ ܟܬܝܒܘ ܠܗ ܩܐ ܒܪܬܘ، ܒܪܬܘ ܡܪܝܥܬܐ ܗܘܐ ܡܢ ܡܝܢܝܢܓܝ ܛܥܝܢܬܘ ܕܝ ܕܒܝܩܐ ܗܘܐ. ܗܝ ܐܗܐ ܙܡܪܬܐ ܗܘܢ ܟܬܝܒܘ ܗܘܐ ܩܐ ܒܪܬܘ. ܒܪܬܘ ܠܐ ܝܗܘܐ ܒܚܙܝܐ. ܠܐ ܝܗܘܐ ܒܚܙܝܐ ܒܪܬܘ، ܐܝܬܐ ܐܗܐ ܙܡܪܬܐ ܟܬܝܒܘ ܗܘܐ ܩܐ ܒܪܬܘ. ܐܢܐ ܗܝ ܥܕܢܐ ܟܐ ܙܡܪܢ ܗܘܐ ܠܗ ܕܐܢ ܓܢܐ ܓܢ، ܐܢܐ ܗܝ ܥܕܢܐ ܙܥܘܪܬܐ ܝܘܢ ܗܘܐ، ܕܣܬܐ 8 ܝܘܢ ܗܘܐ، ܕܐ 7 ܝܘܢ ܗܘܐ، ܐܢܐ ܫܘܪܐ ܠܝ ܐܗܐ ܙܡܪܬܐ ܙܡܪܐ. ܟܐ ܐܙܠܚ ܗܘܐ ܓܘ ܐܪܡܢܝ ܟܘܢܣܪܬ ܟܐ ܗܘܚ ܗܘܐ ܠܗ، ܟܕܝ ܓܪܓ второй раз، ܬܪܝ ܟܐ، ܓܗܐ ܬܪܝ ܟܐ ܩܪܝ ܗܘܐ ܠܝ ܠܒܪܐ، ܐܝܬ ܐܗܐ ܙܡܪܬܐ ܐܚܪܢܐ ܙܡܪܢ ܗܘܐ ܠܗ. ܐܡܢ ܗܝ ܥܕܢܐ، ܗܝ، ܐܡܢ ܗܝ ܥܕܢܐ ܐܢܐ ܒܙܡܪܐ ܝܘܢ ܗܘܐ ܕܐ ܐܝܟܐ ܓܘ ܣܘܪܝܬܐ ܕܝܢ ܓܪܓ ܒܟܝ ܗܘܝ. ܐܢܐ ܙܡܪܬܐ ܙܡܪܢ. ܦܟܘܪܐ ܠܐ ܟܠ ܓܒܢ ܕܘܢܝܐ ܩܕ ܚܙܢܘܟܘܢ. ܦܟܘܪܐ ܠܐ ܟܠ ܓܒܢ ܕܘܢܝܐ ܩܕ ܚܙܢܘܟܘܢ. ܥܝܢܬܝ ܦܬܝܚܐ ܠܐ ܝܢ ܒܚܙܝܐ، ܐܡܘܬܘ ܝܘܡܬܝ ܠܐ ܒܪܝܫܝ. ܟܠ ܚܕ ܥܕܢܐ ܒܣܦܪܢ ܒܚܘܠܡܝ، ܚܙܢ ܗܘ ܝܠܡܘܟܘܢ. ܥܝܢܬܝ ܦܬܝܚܐ ܠܐ ܝܢ ܒܚܙܝܐ، ܐܡܘܬܘ ܝܘܡܬܝ ܠܐ ܒܪܝܫܝ. ܟܠ ܚܕ ܥܕܢܐ ܒܣܦܪܢ ܒܚܘܠܡܝ، ܚܙܢ ܗܘ ܝܠܡܘܟܘܢ. ܚܙܢ ܗܘ ܝܠܡܘܟܘܢ. ܒܥܝܢ ܚܙܢܐ، ܐܚܟܝ ܚܙܢܐ، ܥܒܘܕܘܢ ܠܝ ܚܕ ܟܪܐ. ܚܕ ܟܪܐ، ܚܕ ܟܪܐ، ܚܕ ܟܪܐ ܥܒܘܕܘܢ ܠܝ. ܐܘ ܒܪܐ، ܐܘ ܒܪܐ، ܒܪܐ ܕܘܢܝܐ ܩܛܝܠ ܡܩܡ ܥܝܢܝ ܚܝܝ. ܩܡܘ ܝܢܐ ܚܝ̈ܐ ܕܐܚܪܢܐ، ܩܡܘ ܝܢܐ ܟܠ ܡܪܝܪܘܬܐ ܓܘ ܠܒܝ ܝܠܗ. ܐܝܟ ܩܡܘܕܝ ܐܢܐ ܒܪܐ ܠܝ، ܗܪ ܗܕܟܐ ܒܬ ܗܠܟ ܓܘ ܕܐܗܐ ܕܘܢܝܐ. ܚܝ̈ܐ ܕܐܚܪܢܐ ܩܡܘ ܝܢܐ ܟܠ ܡܪܝܪܘܬܐ ܓܘ ܠܒܝ ܝܠܗ. ܐܝܟ ܩܡܘܕܝ ܐܢܐ ܒܪܐ ܠܝ، ܗܪ ܗܕܟܐ ܒܬ ܗܠܟ ܓܘ ܕܐܗܐ ܕܘܢܝܐ. ܒܣܡܐ ܓܢܟܝ، ܒܣܡܬܐ ܪܒܐ ܪܒܐ. ܠܐܟܐ ܠܙܡ ܡܕܟܘܪܐ، ܗܪ ܓܘ ܕܐܗܐ ܕܦܩܬܢ ܐܡܪܐ ܝܘܚ ܒܘܬ ܝܕܝܓܪܘܦ، ܡܢܝ ܝܠܗ ܝܕܝܓܪܘܦ. ܪܒܐ ܓܗ̈ܐ ܗܘܡܙܡܚ ܒܙܘ. ܐܝܢܐ ܡܢܕܪܫ ܡܕܟܪܚ ܩܐ ܕܐܢܝ ܕܫܡܥܢ̈ܢ، ܩܐ ܕܐܢܝ ܕܚܙܝܢ̈ܢ، ܩܕ ܓܗܐ ܩܕܡܝܬܐ ܒܫܡܥܐ ܝܢܐ. ܡܢܚܐ ܠܐܘܢܝܕ ܝܕܝܓܪܘܦ ܝܗܘܐ ܟܘܡܦܘܙܝܬܘܪ، ܝܗܘܐ ܟܬܒܐ ܕܡܘܙܝܟ ܓܘ ܐܬܪܐ ܕܐܪܡܢܝܐ. ܩܪܝܐ ܝܠܗ ܓܘ ܟܘܢܣܪܒܬܘܪܝܐ ܕܝܪܝܒܢ، ܐܝܬ ܗܘܐ ܠܗ ܝܘܠܦܢܐ. ܘܓܘ ܡܬܐ ܕܕܒܝܢ ܡܢ ܩܕܡܝܬܐ ܫܘܬܐܣܐ ܗܘܐ ܚܕ ܓܘܕܐ ܕܙܡܪ̈ܐ ܘܪܩܕܐ ܘܪܒܐ ܫܢ̈ܐ ܠܘܒܠܘ ܠܗ ܠܩܕܡܐ. ܡܢ ܒܬܪ ܗܕܐ ܓܘ ܡܬܐ ܕܐܪܙܢܝ، ܓܘ ܡܬܐ ܕܝܢ، ܐܝܬ ܗܘܐ ܠܗ ܡܢܕܪܫ ܓܘܕܐ ܕܙܡܪ̈ܐ ܘܪܩܕܐ. ܐܘܦ ܓܘ ܕܐܢܝ ܬܪܝ ܡܬܘ̈ܬܐ ܓܘܪܘܣܐ ܝܢܐ، ܦܠܝܛܐ ܝܢܐ. ܪܩܕܐ ܘܙܡܪ̈ܝܬܐ، ܘܗܠ ܐܕܝܐ ܙܡܪ̈ܝܬܐ ܕܠܐܢܝܕ ܝܕܝܓܪܘܦ، ܐܬܘܪ̈ܝܐ ܕܦܠܝܛܐ ܝܢܐ ܡܢ ܐܪܡܢܝܐ ܒܙܡܪܐ ܝܢܐ. ܐܚܟܝ ܐܢܝ ܝܢܐ، ܣܒܒ ܚܕ ܐܚܪܢܐ ܠܝܬ. ܐܦܢ ܕܐܝܬ ܚܠܛܐ ܓܘܗ، ܒܠܟܐ ܕܐܝܬ ܚܒܪ̈ܢܐ ܕܦܪ̈ܣܝܐ، ܐܝܬ ܚܒܪ̈ܢܐ ܕܬܘܪܟܝܐ، ܟܬܒܐ ܕܐܢܝ ܫܥܪ̈ܐ، ܝܗܘܐ ܒܢܝ̈ ܡܬܐ، ܩܕ ܠܝܬ ܗܘܐ ܠܗܘܢ ܝܘܠܦܢܐ. ܪܒܐ ܨܦܝܝ ܝܠܗ، ܡܗܝܡܢ، ܪܒܐ ܨܦܝܝ ܝܠܗ كثير. ܐܕܝ ܚܕܐ ܡܢܕܝ ܡܢ ܙܡܪܬܐ ܕܗܡܙܡܢܐ ܕܦܐܘܠ ܚܢܘܝܐ ܒܙܡܪܢܐ. ܢܝܢܕܐ ܛܘܪܢܐ ܪܡܠܐ. ܫܦܝܪܬܐ ܙܡܪܬܐ ܝܠܗ. ܐܘܢ ܕܗܝ ܥܕܢܐ ܕܒܝܐ ܝܢܐ ܒܝܘܠܐ ܚܕ ܟܠܦܬ ܘܕܐܟܝ ܐܡܪܐ. ܚܒܪܬܘ ܙܡܪܬܐ ܟܬܝܒܐ ܗܘܐ ܩܬܘ. ܛܠܒܬܘ. ܪܒܐ ܨܦܝܝ. ܛܘܪܢܐ ܪܡܐ ܐܝܟܐ ܝܠܗ ܒܝܘܬܐ، ܓܠܘܠܬܐ ܫܦܝܪܬܐ ܡܐܟ ܘܪܕܐ ܨܢܝܬܐ، ܓܠܘܠܬܐ ܫܦܝܪܬܐ ܡܐܟ ܘܪܕܐ ܨܢܝܬܐ. ܐܝܟܐ ܝܠܗ ܥܝܢ ܓܝܪܢ ܕܘܠܐ، ܟܠܝܐ ܝܠܗ ܠܒܝ ܠܝܬ ܗܘܐ ܕܩܠܐ. ܗܝ ܡܫܘܬܐ ܫܦܝܪܐ ܩܝܢܐ، ܐܝܠܢܐ ܪܡܐ ܛܘܪܢܐ ܡܠܝܐ. ܗܝ ܡܫܘܬܐ ܫܦܝܪܐ ܩܝܢܐ، ܐܝܠܢܐ ܪܡܐ ܛܘܪܢܐ ܡܠܝܐ. ܒܠܟܐ ܕܐܚܬܘܟܘܢ ܓܘܘܒ ܝܗܒܝܬܘܢ، ܘܒܡܢܝ ܪܒܐ ܫܠܡܐ ܩܒܠܝܬܘܢ. ܒܠܟܐ ܕܐܚܬܘܟܘܢ ܓܘܘܒ ܝܗܒܝܬܘܢ، ܘܒܡܢܝ ܪܒܐ ܫܠܡܐ ܩܒܠܝܬܘܢ. ܐܝܟܐ ܝܠܗ ܒܝܘܬܝ ܘܪܕܐ ܣܘܕܢܬܐ، ܐܝܟܐ ܝܠܗ ܒܝܘܬܝ ܪܡܐ ܛܘܪܢܐ. ܐܝܟܐ ܝܠܗ ܒܝܘܬܝ ܘܪܕܐ ܣܘܕܢܬܐ، ܐܝܟܐ ܝܠܗ ܒܝܘܬܝ ܪܡܐ ܛܘܪܢܐ. ܚܕ ܦܝܫܬܐ ܢܗܪܐ ܐܪܩܢܐ، ܢܗܪܐ ܕܛܘܪܢܐ ܬܡܡ ܣܘܕܢܐ. ܚܕ ܦܝܫܬܐ ܢܗܪܐ ܐܪܩܢܐ، ܢܗܪܐ ܕܛܘܪܢܐ ܬܡܡ ܣܘܕܢܐ. ܐܢܐ ܝܘܢ ܠܘܒܠܘ ܒܝܘܬܘܟ ܫܦܝܪܬܐ، ܩܬܝ ܝܠܗ ܥܪܩܬܐ ܒܕܝܘܟ ܣܒܪܬܐ. ܒܣܡܐ ܓܢܟ، ܒܣܡܐ ܓܢܟ. ܡܘܕܟܪ ܗܘܐ ܠܘܟܘܢ ܡܝܩܪܐ ܕܟܬܝܒܐ ܙܡܪܬܐ، ܡܐ ܫܡܗ؟ ܝܕܝܓܪܘܦ. ܝܕܝܓܪܘܦ. ܐܚܬܘܢ ܒܙܒܢܘܟܘܢ ܗܘܐ ܗܘܝܐ ܝܠܗ ܡܠܦܢܘܟܘܢ ܓܘ ܡܘܣܝܩܝ ܘܓܘ ܪܩܕܐ؟ ܗܐ. ܘܟܡܐ ܫܢ̈ܐ ܝܥܢܝ؟ ܗܘܝܠܢ، ܗܘܝܠܢ ܗܠ ܡܢ ܙܥܘܪܘܬܐ ܓܘ ܕܗܝ ܡܕܪܫܬܐ ܝܢ ܕܘܟܬܐ ܐܚܪܬܐ؟ ܘܢܘ ܐܚܢܢ ܡܢ ܫܢܬܐ ܕ5، ܡܢ 75. ܡܢ 5 ܫܢ̈ܐ ܗܠ ܫܢܬܐ ܩܡ ܐܚܢܢ ܗܡܫܐ ܕܗܘܝܐ. ܗܠ ܫܢܬܐ ܕ90. ܐܝܢܐ ܡܢ ܩܕܡ ܕܝܘܟܘܢ ܕܗܘܝܐ ܝܢܐ. ܗܝ، ܗܘܝܐ ܝܢܐ، ܒܣ ܕܝܗ ܐܢܣܡܒܠ ܗܘܝܬ ܠܗ ܡܢ ܫܢܬܐ ܕ53، звание народный. ܐܢܣܡܒܠ ܩܘܒܠܬܐ ܝܠܗ ܓܘܕܐ ܕܝܕܝܓܪܘܦ، ܓܘܕܐ ܕܕܒܝܢ، ܓܘ ܗܘܟܡܐ، ܓܘ ܐܪܡܢܝܐ، ܦܝܫܠܗ ܝܕܝܥܬܐ ܕܐܟ ܓܘܕܐ ܕܥܡܐ. ܓܘ ܐܬܪܐ ܕܐܪܡܢܝܐ. ܐܢܣܡܒܠ، народный ансамбль ܝܕܝܓܪܘܦ، ܝܥܢܝ ܓܘܕܐ ܕܥܡܐ. ܘܗܕܟܐ ܕܬܢܐ، ܪܩܕܐ ܘܙܡܪܐ، ܚܕ ܪܩܕܐ. ܐܢܣܡܒܠ ܕܪܩܕܐ ܘܙܡܪܐ ܕܥܡܐ. ܘܙܡܪܐ، ܐܝ ܒܟܠܝܐ ܝܗܘܐ ܙܡܪܐ، ܐܝ ܩܬܝ ܙܡܪܬܐ ܒܙܡܪܐ، ܐܝ ܗܠܐ ܒܟܠܝܐ ܝܗܘܐ ܚܕ 16 ܓܢܝܗܝ، 16 ܓܢܝܗܝ ܚܘܪ. ܚܕ 12، 14 ܡܘܙܝܩܘܪ ܗܘܐ، ܓܘܪܝ ܓܘܪ ܡܚܝܢܐ music. ܐܝ، ܟܢܘܢ ܡܚܝܐ ܟܢܘܢ، ܐܟܘܪܕܝܘܢ، ܙܘܪܢܐ، ܪܒܐ، ܝܥܢܝ ܡܢܝ ܦܪ̈ܝܫܐ ܡܘܣܝܩܝ ܡܚܝܐ ܗܘܐ ܘܝܗܠܐ ܕܙܡܪܐ. ܘܙܡܪܐ ܘܪܩܕܐ. ܘܐܢܝ ܓܘ ܡܕܪܫܬܐ ܝܥܒܕܝܬܘܢ ܗܘܐ ܠܗ ܝܢ ܠܒܕܪ ܡܢ ܡܕܪܫܬܐ؟ ܓܘ ܟܠܘܒ ܗܘܐ، ܗܝ. ܓܘ ܫܘܬܦܘܬܐ. ܗܝ، ܓܘ ܫܘܬܦܘܬܐ. ܘܡܢ ܒܬܪ ܗܕܐ ܓܘ ܡܬܐ ܕܐܪܙܢܝ ܡܢܕܪܫ ܫܘܬܐܣܐ ܗܘܐ ܗܕܟܐ ܡܢܕܝ. ܓܘܕܐ ܕܗܝ ܙܡܪܐ ܘܪܩܕܐ. ܐܝ ܡܡܛܘܐ ܗܘܐ ܬܡܐ ܕܐ، ܬܡܐ ܕܐ. ܬܓܒܘܪܐ ܗܘܐ ܟܠ. ܘܕܝܬ ܠܝ، ܒܢ ܛܠܒܢ ܡܚܬܐ ܢܘܪܐ، ܕܙܡܪܐ ܠܝ ܐܝ ܙܡܪܬܐ ܕܐܚܘܢܐ ܐܠܟܣܢܕܪ ܡܚܒ ܠܗ ܒܘܫ ܪܒܐ. ܒܐܝܢܝ ܙܡܪܬܐ ܝܘܬ ܓܪܫܬܐ ܠܗ ܚܘܒܐ ܕܝܗ؟ ܐܝ ܠܫܢܐ ܐܪܡܢܝܐ ܒܥܝ ܥܕܢܐ ܒܕܝ ܠܗ ܙܡܝܪܐ. ܕܐܪܡܢܝܐ ܙܡܘܪܐ. ܕܐܪܡܢܝܐ ܙܡܪܬܐ. ܠܐ ܝܠܗ ܚܕ ܡܢܕܝ. ܙܡܪܬܐ ܕܐܪܡܢܝܐ ܙܡܪܢ. ܗܝ، ܡܘ ܒܬܘܝܐ. ܩܡ ܠܗ. ܐܪܡܢܝܐ ܕܐ ܐܢܫ̈ܐ ܕܝܢܐ، ܚܙܡܢ̈ܐ ܕܝܢܐ. ܕܐ. ܝܡܝ ܐܪܡܢܝܬܐ. ܒܠܐ ܡܝܩܪܐ ܣܡܝܪ، ܐܪܡܢܝܐ ܐܒܝ ܒܣܝܡܐ، ܐܢ ܫܩܠܚ ܚܕ ܐܕܝܘܡ ܓܘ ܐܪܡܢܝܐ، ܩܕ ܐܬܘܪ̈ܝܐ ܒܚܝܐ ܝܗܘܘ، ܐܢ ܫܩܠܚ 200 ܫܢ̈ܐ ܒܚܝܐ ܝܢܐ. ܣܘܪܝܐ ܐܪܡܢܝܐ ܗܡܫܐ ܡܢ ܕܐ ܫܒܒܝ. ܕܘܙ ܠܐ ܚܕܟܐ ܐܝܬ ܚܕ ܡܘܫܬ ܡܢ ܕܐ ܟܬܝ ܗܘܐ. ܠܐ ܕܐ ܝܠܗ ܗܘܝܐ. ܐܝܢܐ ܟܒܘܕܝ ܚܙܡܝܬܐ ܥܒܕܚ ܡܢܗ، ܥܒܝܕܚ ܡܢܗ، ܐܒܝ ܒܣܝܡܐ. ܝܥܢܝ، ܣܒܝ ܡܢ ܐܪܡܢܝܐ، ܕܘܫܬܐ ܐܚܪܬܐ، ܠܐ ܬܢܢ ܪܘܣܝܐ، ܐܘܟܪܝܢܐ، ܐܪܡܢܝܐ ܐܚܢܢ ܡܢ ܐܪܡܢܝܬܐ ܒܠܟܐ ܩܝܡܚ ܡܢܗ ܘܡܚܒܚ. ܐܝ ܪܗܐ ܕܚܝܚ ܓܘܗ. ܗܠ ܗܕܝܐ ܗܠܐ ܚܕ ܗܘܟܡܐ ܒܪܝܫܐ ܝܠܗ، ܐܒܝ ܒܣܝܡܐ ܚܝܚ ܪܗܐ ܓܘܗ. ܟܒܘܕܝ ܕܠܐ ܡܨܢ ܬܢܢ ܐܪܡܢܝܐ ܒܣܘܪܝܬܐ ܬܢܝܢܝ، ܠܐ، ܪܒܐ، ܗܠܐ ܐܝܬ ܗܘܐ ܥܕܢܐ ܩܕ ܐܬܘܪ̈ܝܐ ܕܝܢ ܦܠܛ ܗܘܐ ܡܢ ܐܪܡܢܝܐ، ܐܡܪܐ ܩܡ ܦܠܛܬܘܢ، ܐܚܢܘܟܘܢ ܩܡ ܦܠܛܬܘܢ، ܐܝܟܐ ܒܪܫܬܘܢ. ܘܠܐ ܗܪ ܗܕܟ، ܝܥܢܝ، ܕܝܠܗ ܗܘܝܐ ܠܘܟܘܢ ܪܒܐ ܚܝ̈ܐ ܒܣܝܡ̈ܐ ܡܢ ܐܪܡܢܝܐ ܘܟܕ ܩܝܡܘܬܘܢ ܡܢܝܗܝ. ܒܣ ܐܚܢܝ ܚܕ ܥܡܐ ܡܘܪܕܢܐ، ܐܬܘܪܝܐ ܚܕ ܥܡܐ ܡܘܪܕܢܐ، ܘܠܐ ܕܩܒܠܚ ܙܡܝܪ̈ܝܬܐ ܕܐܢܫ̈ܐ ܐܚܪ̈ܢܐ، ܥܝܕܐ ܕܐܢܫ̈ܐ ܐܚܪ̈ܢܐ، ܣܒܒ ܕܘܢܝܐ ܒܢܝܬܐ ܝܠܗ ܠܥܡ̈ܐ ܕܗܘܝ ܘܫܩܠܝ ܡܚܕܕܐ، ܡܚܕܐ ܦܪܡܝܬܐ. ܩܐ ܒܘܬ ܗܕܟ ܠܐ ܝܠܗ ܚܕ ܡܢܕܝ. ܐܦܢ ܕܝܠܗ ܚܘܪܙܐ ܕܐܬܘܪܝܐ ܚܕ ܙܡܪܬܐ ܕܐܪܡܢܝܐ. ܝܡܐ ܕܝܝ ܐܪܡܢܝܬܐ ܝܠܗ، ܐܢܐ ܗܡܫܐ ܕܙܡܪܢ. ܐܢܐ ܠܐ ܚܙܝܐ ܩܕ ܝܡܐ ܐܪܡܢܝܬܐ ܝܠܗ. ܗܡ ܙܡܘܪܐ ܙܡܪܬܐ ܩܐ ܡܚܙܝܬܐ ܕܩܕܪܐ ܩܐ ܒܐܟܠܚ. ܐܝ ܝܡܐ ܐܪܡܢܝܬܐ ܝܠܗ، ܐܢ ܐܚܘܢܘ̈ܬܐ ܟܬܝ ܗܘܐ ܡܢ ܡܢܕܝܬܐ ܬܡܐ، ܓܘ ܡܬܐ ܟܣܠܐ. ܠܫܢܐ ܐܪܡܢܝܐ ܠܐ ܝܠܗ. ܫܡܫܐ ܡܢ ܠܫܢܐ ܐܬܘܪܝܐ ܟܡ ܢܢܝ ܐܪܡܢܝܬܐ ܗܘܐ ܠܗ، ܡܢܚ ܠܗ ܠܫܢܐ ܕܝܢ ܗܡܙܘܡܐ ܗܘܐ. ܙܡܪܢ. ܦܩܕ. ܣܝܪܬܐ ܕܐܪܝ ܟܘܣܪܢܐ، ܐܣܘܪܢ ܩܘ ܓܘ ܐܙܢܝ ܣܝܪܬܐ ܟܘܣܝܪܘ، ܗܝܫܬܐ ܩܘ ܓܘ ܡܝܬܐ ܣܝܪܬܐ ܡܘܬܝܟܘ. Չէ՞ որ դու իմ աստղն ես, անհուն երկնիր շողնարա, յիշատակ օջախում, անհուն երկնիր շողնարա, յիշատակ օջախում։ Դե արի շարանա, տղաս եմ նազելիս, օջախս տխուր է առանց քեզ սիրելիս։ Դե արի շարանա, տղաս եմ նազելիս, օջախս տխուր է առանց քեզ սիրելիս։ Ախ, աչքս քո ճանապարհին խամրում է ոնց ապրեմ, ախ, սիրտս կարոտից մարում է ոնց ապրեմ։ Ախ, աչքս քո ճանապարհին խամրում է ոնց ապրեմ, ախ, սիրտս կարոտից մարում է ոնց ապրեմ։ ܒܣܡܐ ܓܢܟ. ܚܕ ܟܘܦܠܝܬ. ܡܝܩܪܬܐ ܢܘܪܐ، ܐܡܝܪܚ ܙܡܪܬ ܙܡܝܪ̈ܝܬܐ ܕܚܕܟܡܐ ܙܡܪ̈ܐ ܦܪ̈ܝܫܐ. ܡܢܝ ܝܠܗ ܗܘ ܙܡܪܐ ܕܒܘܫ ܡܚܒܬ ܙܡܝܪ̈ܝܬܐ، ܙܡܪܐ ܐܬܘܪܝܐ؟ Ну, ܐܢܐ ܐܢ ܙܡܪ̈ܝܬܐ ܕܝܢܐ ܒܙܡܪܝܢ، ܐܝܬ ܓܘܠܝܢܐ ܒܙܡܪܝܢ، ܓܘܢܢ ܣܒܐ ܒܙܡܪܝܢ، ܐܝܬ ܪܒܐ ܓܢܝ ܕܘܣܬܢܝܬܐ ܠܐ ܝܢ ܒܙܡܪܐ، ܐܝܬ ܘܠܬܝܪ ܥܙܝܙ ܕܐܝܬ ܠܝ، ܐܢܝ ܙܡܪ̈ܝܬܐ ܕܝܢܐ ܒܙܡܪܝܢ، значит، ܐܢܝ ܟܠ ܙܡܪ̈ܐ ܐܢܐ ܡܚܘܒܢ ܕܟܐ ܒܙܡܪܝܢ، ܐܢܐ ܡܚܘܒܢ ܣܘܪܝܐ ܓܢܢ، ܐܬܘܪܝܐ ܓܢܢ ܕܝ ܒܙܡܪܢ، ܐܠܗܐ ܝܗܒܠܗ ܚܝ̈ܐ ܝܪ̈ܝܟܐ، ܝܘܡܢ̈ܐ ܒܪ̈ܝܟܐ، ܗܡܝܫܐ ܝܕܥܚ ܚܘܫ ܡܚܕܝ ܩܐ ܐܬܘܪ̈ܝܐ ܕܝܢ. ܐܚܢܢ ܪܒܐ ܚܕܝܚ ܗܘܐ ܒܙܘܢ ܕܐܬܝܐ ܗܘܐ ܘܠܬܝܪ ܥܙܝܙ، ܪܒܐ ܓܠܘܝܬܐ ܕܐܟܝ ܕܝܠܗ، ܓܡܗܐ ܕܐܟܝ ܕܝܠܗ، ܡܢ ܠܐ ܝܗܘܐ ܐܝܬ ܗܘܐ ܐܢܫ̈ܐ ܕܝ ܕܘܙ ܠܗ ܫܡܝܥܐ ܗܘܐ، ܙܡܪܗ ܫܡܝܥܐ ܗܘܐ، ну، ܠܐ ܝܗܘܐ ܚܙܝܐ ܕܐܟܝ ܕܝ ܒܙܡܪܐ ܗܘܐ، ܕܐܟܝ ܕܝ ܓܢܗ ܗܘܐ. ܐܝܬ ܚܕܐ ܙܡܪܬܐ ܚܕ ܡܢ ܙܡܪ̈ܐ ܝܢ ܚܕܐ ܡܢ ܙܡܪ̈ܝܬܐ ܐܬܘܪ̈ܝܐ، ܝܥܢܝ ܡܚܒܬ ܠܗ ܕܙܡܪܬ ܠܗ ܕܝܗ ܩܠܐ؟ ܡܚܒܬ ܙܡܪܬ؟ ܠܐ، ܗܠܒܬ، ܝܥܢܝ، ܐܝܡܢ ܕܝܘܬ ܒܙܡܪܐ ܠܐ ܝܠܗ ܡܢ، ܝܥܢܝ، ܢܝܫܝ إنه ܩܕ ܠܐ ܡܚܒܬ ܙܡܪ̈ܐ ܐܚܪ̈ܢܐ. ܠܐ، ܟܠ ܚܕ، ܟܠ ܙܡܝܪܬܐ ܐܢܫܐ ܡܚܒ ܠܗ ܒܐܘܪܚܐ ܕܓܢܗ ܕܝܗ. ܐܝܬ ܗܘܐ ܬܝܡ ܐܡ ܙܡܪܬܐ ܒܙܡܪܐ ܝܘܬ. ܚܕ ܙܡܪܬܐ ܐܝܬ ܗܘܐ. ܠܐ، ܐܝܬ ܪܒܐ ܙܡܪ̈ܝܬܐ ܒܙܡܪܐ ܝܘܬ. ܗܝ، ܪܒܐ. ܡܢ ܦܬܢ ܫܒܘ ܚܕ ܬܪܝ ܙܡܪ̈ܝܬܐ ܬܠܬܐ ܬܠܬܐ. ܝܐ ܒܥܝܬ ܡܫܡܥܬ ܠܢ ܕܐ ܙܡܪܬܐ؟ ܐܝܬܢ ܫܡܝܥܐ ܙܡܪܬܐ، ܫܡܝܥܐ ܚܘܫ ܡܝܬܐ ܠܢ، ܠܐ ܝܘܚ ܒܝܕܥܝܐ ܡܢܝ ܒܙܡܪܐ. ܠܐ ܝܘܚ ܒܝܕܥܝܐ ܡܢܝ، ܗܝ، ܕܐܟܝ ܕܐܢܐ ܐܡܪܝ، ܠܐ ܝܘܚ ܒܝܕܥܝܐ ܡܢܝ ܝܢܐ. ܗܕܟ ܝܢܐ، ܗܐ. ܗܝ. ܐܝܬܢ ܠܐ ܝܘܚ ܒܝܕܥܝܐ ܙܡܪܬܐ ܒܫܡܥܝܐ ܝܘܚ، ܒܙܡܪܐ ܝܘܚ. ܐܕܝܐ ܙܡܪ̈ܢ ܪܒܐ ܪܒܐ ܝܢܐ، ܠܐ ܝܠܗ ܒܝܕܥܝܐ ܐܢܫܐ، ܗܐ. ܐܦ ܡܝܩܪܐ ܕܝܠܗ ܐܬܝܐ ܠܐܟܐ ܓܘ ܥܕܝܕܐ. ܗܝ، ܪܒܐ ܚܕܝܐ ܝܘܚ ܐܚܢܢ، ܪܒܐ ܫܦܝܪܐ ܒܙܡܪܐ. ܗܘܢ ܦܚܠܬܐ، ܡܐ ܫܡܗ، ܡܘܫܐ، ܐܘܕܝܫܘ ܡܘܫܐ، ܡܝܩܪܐ ܐܘܕܝܫܘ ܡܘܫܐ. ܐܦ ܐܢܐ ܠܐ ܝܘܢ ܗܘܐ ܫܡܝܥܐ ܙܡܪ̈ܝܬܐ ܗܠ ܩܡ ܚܕܐ ܫܢܬܐ. ܩܡ ܚܕܐ ܫܢܬܐ ܬܘ ܚܕ ܙܘܝܚܐ ܓܘ ܡܕܝܢܬܐ ܕܓܢܝ ܕܝܗ ܫܡܗ ܠܝܢܫܦܝܢܓ ܒܐܬܪܐ ܕܣܘܝܕܢ. ܚܝܫܢ ܬܡܐ ܘܙܡܝܪܐ ܝܠܗ ܘܥܡ ܙܡܪ̈ܐ ܐܚܪ̈ܢܐ ܐܝܬ ܗܘܐ ܟܫܝܪ̈ܘܬܐ ܐܚܪ̈ܢܐ ܕܥܒܕܢ ܒܗܘ ܙܘܝܚܐ، ܘܦܪܣ ܗܘܐ ܠܢ ܓܘ ܗܓܝܢܐ ܐܬܘܪܝܐ. ܝܥܢܝ ܐܝܬܠܢ ܪܒܐ ܙܡܪ̈ܐ ܡܢ ܗܕܟ ܠܐ ܝܠܗ ܒܝܕܥܝܐ ܐܢܫܐ ܒܘܬ ܟܠܝܗܝ. ܐܢܐ ܗܝ ܕܝ ܐܡܪܝ ܣܘܢܝܐ ܐܘܕܝܫܘ ܒܪܬܗ ܝܠܗ، ܐܢܐ ܚܘܫܝ ܒܐܬܝܐ ܝܠܗ ܡܢ ܙܡܪܐ ܕܣܘܢܝܐ ܐܘܕܝܫܘ ܕܐ ܫܦܝܪܬܐ ܒܙܡܪܐ ܝܠܗ، ܗܝ ܫܦܝܪܬܐ ܕܒܪܬܐ ܕܣܘܪܝܬܐ ܝܠܗ، ܐܬܘܪܝܬܐ ܓܢܢ ܝܠܗ. ܐܝܢ ܕܐ ܪܒܐ ܫܦܝܪܐ ܒܙܡܪܐ ܝܠܗ ܕܝܗ ܐܘܕܝܫܘ. ܐܝܬܠܢ ܪܒܐ ܫܦܝܪ ܙܡܪ̈ܐ ܐܝܬܠܢ. ܐܚܟܝ ܠܐ ܝܘܚ ܒܝܕܥܝܐ، ܐܚܟܝ ܠܐ ܝܢܐ ܒܝܕܥܝܐ ܙܡܪ̈ܐ ܩܐ ܐܘܕܠܐ، ܠܐ ܝܢܐ ܒܝܕܥܝܐ ܫܡܥܢ̈ܐ ܩܐ ܙܡܪ̈ܐ، ܘܐܕܝܐ ܐܘܪܚܐ ܕܐܢܬܪܢܬ ܪܒܐ ܨܦܝܝ ܝܠܗ ܩܕ ܡܨܚ ܡܕܥܚ ܠܗܘܢ، ܘܚܕ ܡܢ ܢܝܫܐ ܕܝܢ ܝܠܗ ܩܕ ܡܕܥܚ ܠܗܘܢ ܒܢܝ̈ ܐܘܡܬܢ ܓܘ ܐܬܪ̈ܘܬܐ ܦܪ̈ܝܫܐ ܩܐ ܐܘܕܠܐ. ܡܝܩܪܬܐ ܫܡܪܐ، ܒܝܕܥܝܐ ܡܬܪܚܬܝ، ܐܢܐ ܝܪܢ ܟܛܢ ܓܘ music ܪܓ ܕܠܐ ܬܢܢ، ܓܘ music ܓܘ ܙܡܪܐ، ܝܥܢܝ ܓܘ ܟܠ ܕܘܢܝܐ ܐܝܟ ܕܝܢܐ ܐܬܘܪ̈ܝܐ، ܚܕ ܫܡܥ ܠܗ ܗܠ طرب، music، ܩܡ ܠܗ ܚܕ ܪܩܕ ܠܗ. ܪܩܕ. ܐܝܢܐ ܡܢ ܓܙ ܒܙܡܪܐ ܠܗ، ܡܢ ܦܝܙ ܒܙܡܪܐ ܠܗ، ܡܢ ܕܐܟܝ ܐܡܪܐ، ܠܐ ܡܨܝܬ ܐܢܫܐ. ܠܐ، ليش ܗܡܙܡܢ ܐܘܪܘܣܢܝܐ ܡܩܒܘܠܐ، ܚܝ. ܐܚܟܝ ܕܝܠܗ ܗܠ music ܗܘܝܐ ܟܡܝ ܪܩܕܝ. ܟܒܕܝܐ music ܕܝܢ ܠܐ ܝܠܗ ܕܘܙ. ܐܢܐ ܠܐ ܝܘܢ ܒܫܡܥܝܐ ܐܝ music ܕܐܟܝ ܐܕܝܘܡ music ܕܐܪܡܢܝܐ ܫܦܪܘܢ ܠܗ، ܕܟܘܪܕܝܐ ܫܦܪܘܢ ܠܗ، ܐܝ ܟܠ ܫܦܪܘܢ ܠܗ. ܗܡܢ ܗܘܡܙܡ ܠܘܟ ܚܕ ܡܢܕܝ ܪܒܐ ܫܪܪܐ. ܒܬܝܒܢܐ 15 ܓܢܐ أوركستر ܡܚܢܐ، ܐܕܝܐ ܘܓܝ ܗܪ video ܝܢܐ ܟܠܒܝܫ، ܩܡ ܠܗ ܙܡܪܐ. ܪܒܐ ܦܚܠܬܐ ܐܢܐ ܡܛܠܒܢ ܡܢ ܪܒܐ ܙܡܪ̈ܐ، ܟܠ ܚܠܛܐ ܡܢܕܝܢ̈ܐ ܪܒܐ ܥܒܕܢܐ. ܝܪܦܘܢܐ ܓܘ internet. ܐܝܐ ܐܚܢܢ ܕܥܒܕܐ ܝܘܚ. ܐܝܢܐ ܐܗܐ ܫܘܠܐ ܠܙܡܐ، ܡܝܩܪܐ ܐܝܘܢ ܐܓܣܝ، ܓܘ ܐܫܬܪ ܗܡܙܡܬܗ ܐܢܐ ܫܡܝܥ ܠܝ، ܐܡܝܪܗ ܐܚܢܢ ܙܡܪܐ ܕܒܝܡ ܠܝܬܠܢ، ܫܡܥܢܐ ܠܝܬܠܢ. ܩܕ ܬܢܝ ܡܬܝ ܐܗܐ ܨܦܝܝ ܝܠܗ، ܐܘܐ ܠܙܡ ܠܗ ܚܕܟܐ ܕܘܙܘܬܗ. ܐܚܢܢ ܓܘ ܕܐܗܐ ܫܘܠܐ ܠܐ ܝܘܚ، ܥܠܡܐ ܕܝܢ ܠܐ ܝܠܗ ܦܘܠܚܢܐ ܓܘ ܕܐܗܐ ܫܘܠܐ. ܐܗܐ ܡܢܕܝ ܪܒܐ ܡܦܫܡܢܐ ܝܠܗ ܘܫܡܝܥܐ ܡܢ ܐܢܫ̈ܐ ܦܪ̈ܝܫܐ ܦܝܫܬܐ ܝܠܗ ܕܪܫܬܐ ܩܕ ܐܚܢܢ ܥܡܐ ܒܥܐ ܒܣ ܙܡܪܐ ܕܪܩܕܐ ܩܕ ܪܩܕ، ܠܐ ܒܥܐ ܬܐ ܬܘܫܡܐ. ܘܐܚܢܢ ܪܒܐ ܐܢܢܩܝܬܐ ܝܠܗ ܩܕ ܐܢ ܡܘܣܝܩܝ ܕܝܢ، ܙܡܪܐ ܕܝܢ ܐܙܠ ܠܗ ܩܕܡܐ. ܓܘ ܙܡܪܐ، ܓܘ ܪܩܕܐ ܚܙܝܢ ܪܒܐ ܣܗܡܐ ܦܚܠܬܐ، ܓܘ ܝܘܪܘܦܐ ܡܚܙܘܢܐ ܓܘ internet ܚܕܟܡܐ ܕܘܫܢ̈ܐ ܒܚܙܝܐ ܝܘܢ ܒܟܝܡܢܐ ܒܪܩܕܐ ܝܢܐ، ܐܢ ܪܩܕܐ ܩܕ 300 ܫܢ̈ܐ ܩܡ ܗܕܟܐ، ܐܝ ܡܘܓܐ ܡܛܝܐ ܝܢܐ ܒܪܩܕܢܐ. ܐܗܐ ܪܩܕܐ ܐܝܬܠܗ ܕܘܙܘܬܐ ܕܪܝܫܐ، ܪܘܫܢܢܐ، ܐܩܠܝ̈ܐ، ܟܠ ܕܫܬܐ ܕܘܙ ܓܪܓ ܗܘܝ. ܐܟܝܢܝ. ܗܐ، ܒܣ ܐܝܡܢ ܝܠܗ ܕܣܬܐ ܕܪܩܕܐ، ܐܝܡܢ ܕܣܬܐ ܕܪܩܕܐ، ܝܥܢܝ ܗܠ ܕܪܩܕܐ ܒܪܩܕܐ ܝܠܗ. ܐܝܐ ܗܠܒܬ ܐܢܐ ܡܢ ܕܣܬܐ ܕܪܩܕܐ ܗܡܙܘܡܐ، ܠܐ ܗܡܙܘܡܐ ܡܢ ܥܡܐ. ܠܐ، ܡܢ ܥܡܐ ܠܐ، ܡܢ ܕܣܬܐ ܕܪܩܕܐ. ܗܠ ܚܕ ܚܕ ܡܢܕܝ ܬܡܐ ܦܚܠܬܐ، ܗܠ ܐܝܓܗ ܕܐܗܐ ܩܝܕܐ ܐܢܐ ܠܐ ܡܕܥܝܐ، ܬܡܐ ܡܘܬܪܐ ܚܫܒܘܢ. ܗܠ ܡܚܙܘܢܐ ܒܕܐܗܐ ܣܝܦܐ ܪܩܕܐ. ܐܗܐ ܚܕܟܡܐ ܡܦܫܡܢܐ ܠܐܢܫܐ ܐܚܪܢܐ، ܗܠ ܒܚܙܝܐ ܝܢܐ ܐܚܪܢܐ ܣܝܦܐ ܓܘ ܪܩܕܐ، ܡܙܕܘܥܐ ܝܘܚ ܐܢܫܐ. ܒܠܐ ܐܗܐ، ܐܢܐ ܐܝܐ ܚܒܪ ܡܘ. ܚܘܙܕܝ ܡܢܢܝ. ܗܠ ܟܒܘܕܝܐ ܐܡܪܐ ܐܗܐ ܡܠܬ ܠܙܡ ܠܐ ܝܠܗ ܡܪܫܬܘ. ܗܠ ܓܘ ܪܩܕܐ ܡܙܕܘܥܐ ܝܘܚ. ܝܐ، ܗܪ ܡܘ ܒܢܘܬ ܐܡܪܢ ܗܘܐ ܕܝܢ ܩܡ ܕܐܢܐ ܩܕ ܐܚܢܝ ܣܢܝܩܬܐ ܝܠܗ ܕܗܘܐ ܠܢ ܫܡܥܢ̈ܐ ܩܕ ܐܬܝ ܫܡܥܝ ܠܡܘܣܝܩܐ ܩܕ ܡܛܘܪܚ ܠܗ ܡܘܣܝܩܐ ܕܝܢ، ܡܛܝܐ ܠܫܘܝܐ ܕܡܘܣܝܩܐ ܕܥܡܐ ܐܚܪܢܐ. ܘܐܝܬ ܗܘܐ ܠܝ ܗܪ ܚܕ ܒܘܩܪܐ، ܡܗܙܪܢ ܗܘܐ ܠܗ ܠܐܟܐ ܒܘܬ ܪܩܕܐ ܒܢ ܒܩܪܢ ܗܘܐ ܠܘܟ. ܐܝܬ ܚܕ ܡܠܦܢܐ ܕܪܩܕܐ ܘܒܚܙܝܐ ܝܘܬ ܦܝܠܡܐ ܕܪܩܕܐ ܡܢ ܝܗܠܐ ܕܪܩܕܐ ܕܐܬܘܪ̈ܝܐ ܕܐܬܪ̈ܘܬܐ ܦܪ̈ܝܫܐ. ܚܙܝܐ ܝܘܬ ܦܪܫܘܢܝܐ ܓܘ ܪܩܕܐ ܕܝܢ؟ ܗܝ، ܩܕ ܚܕ ܪܩܕܐ ܪܩܕܐ ܝܠܗ ܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ؟ ܓܘ ܪܩܕܐ ܚܕܟܐ ܒܝܕܥܝܐ ܝܘܬ ܡܬܪ، ܚܕܟܐ ܪܒܐ ܙܚܡܬ ܝܠܗ، ܐܝ ܟܬܘܢ ܠܗ ܦܪܫܬܘ، ܐܝ ܐܘܪܚܐ ܕܪܩܕܐ ܕܝܢ. ܣܘܪܝܐ ܬܢܚܢ ܐܝܬ ܥܝܪܩ، ܐܝܬ ܣܘܪܝܐ، ܬܡܐ ܚܙܐ ܠܝ ܚܕ، ܐܝܐ ܗܘܝܬ ܠܗ ܝܥܢܝ ܫܢܬ 85، ܪܒܐ ܫܦܝܪܬܐ، ܡܚܝܢܐ، ܪܩܕܐ، ܐܝܐ ܚܕ ܚܙܝܐ ܝܘܢ ܓܘ ܣܘܪܝܐ، ܐܝܬ ensemble ܣܘܪܝܐ. ܒܪܕܐ ܕܘܫܬܐ ܐܚܪܬܐ ܠܐ ܝܘܢ ܚܙܝܐ، ܒܣ ܬܡܐ ܥܒܝܕܐ ܝܢܐ، ܦܠܝܚܐ ܝܢܐ ܥܠ ܕܐܗܐ ܫܘܠܐ. ܪܩܕܐ ܕܚܕ ܦܫܘܪܐ ܝܢܐ، ܐܚܢܢ ܩܕ ܚܝܚ ܓܘ ܐܪܡܢܝܐ ܪܩܕܐ ܕܝܢ ܚܕܟܐ ܒܕܡܝܐ ܝܢܐ ܠܕܐܪܡܢܝܐ، ܬܡܐ ܪܩܕܐ ܚܕܟܐ ܥܪܒܝܐ. ܗܝ. ܢܘ ܫܘܠܐ ܪܒܐ ܐܢܐ ܪܕܐ ܠܝ ܪܒܐ ܫܦܝܪܐ، ܡܘܬܒܐ ܕܟܬܝ ܥܠ ܒܝܡ، ܒܝܡ، ܗܝ، ܫܘܠܐ ܪܩܕܐ ܪܒܐ ܫܦܝܪܐ ܐܢܐ ܚܘܫܝ ܐܬܐ ܠܗ. ܐܝܢܐ ܕܐܟܝ ܦܫܘܪܐ ܒܓܡܥܐ ܝܢܐ، ܐܝܕܝ ܕܟܕ ܚܝܫ ܒܩܪܐ. ܒܓܡܥܐ ܝܢܐ ܓܘ ܐܘܪܘܦܐ، ܡܢ ܪܒܐ ܦܪܝܫ ܦܪܝܫ ܡܠܟܘܝܐ ܒܐܬܝܐ ܝܢܐ، ܒܓܡܥܐ ܝܢܐ ܟܘܬ ܚܡܠܝ ܚܕ ܪܩܕܐ، ܝܠܗ ܓܘ ܐܝܪܢ ܐܗܐ ܡܢܕܝ ܚܕܟܡܐ ܚܙܘܬ. ܦܠܛܢܐ ܗܠ ܒܪܩܕܢܐ ܕܟܬܝ ܥܠ ܚܠܘܠܐ ܪܩܕܝ. ܐܩܠܝ ܡܐ ܡܬܪ ܡܪܡ ܠܗ ܐܝܕܝ ܪܘܫܢܢܐ، ܐܝܐ ܐܢܝ ܠܙܡ ܕܘܙ ܥܒܕܝ، ܐܗܐ ܕܘܙ ܥܒܕܢܐ ܕܐ ܒܠܟܐ ܬܡܐ ܕܐ ܙܚܡܬ ܝܠܗ. ܠܐܟܐ ܟܙܝܢ ܕܐ ܙܚܡܬ ܝܠܗ ܐܗܐ ܫܘܠܐ، ܡܬܝܬܘ، ܐܢܝ ܟܡܐ ܫܢ̈ܐ ܐܢܐ ܒܬܪܗ ܝܘܢ. Choreography ܠܙܡ ܝܠܗ ܩܕ ܗܘܝܐ، ܗܝ، ܐܢܐ ܝܠܝܦܐ ܝܘܢ choreograph، ܬܢܐ ܝܘܢ ܪܒܝܬܐ ܪܩܕܐ ܓܘ ܐܪܡܢܝܐ. ܐܢܐ ܐܚܟܝ ܡܢܕܝ ܕܐܪܡܢܝܐ، ܐܢܐ ܡܘܕܝ ܣܘܪܝܐ ܫܩܠܢܐ ܐܡܢܐ ܠܐ ܡܕܥܝܐ ܝܘܢ. ܣܘܪܝܐ ܓܘܪܐ ܦܪܝܫܬܐ ܝܠܗ، ܕܥܝܪܩ ܦܪܝܫܬܐ ܝܠܗ، ܕܐܝܪܢ ܦܪܝܫܬܐ ܝܠܗ. ܐܡܠܐ ܐܕܝܐ ܠܐ ܡܕܥܝܐ ܝܘܢ. ܐܢ ܕܦܪܫܐ ܝܘܢ، ܐܢ ܚܕܟܡܐ ܬܡܐ ܒܓܢܒܢ، ܚܕܟܡܐ ܬܡܐ ܒܓܢܒܢ، ܡܫܘܢ ܥܠܘܝܕܐ. ܒܪܫܐ ܫܘܪܝܬ ܗܘܐ ܠܝ ܓܘ ܚܕ ܪܩܕܐ ܕܒܓܝܐ. ܘܒܚܙܝܐ ܝܘܢ ܠܐܟܐ ܠܐ ܝܢܐ ܪܩܕܐ ܠܐ ܐܝܟ ܟܣܠܢ ܠܐ ܕܪܩܕܝ ܗܘܐ ܠܝ ܓܘ ܣܘܪܝܐ، ܘܠܐ ܐܕܝܘܡ ܝܘܡܐ ܕܝܢ ܚܙܝܐ ܓܘ ܐܬܪܐ ܕܣܘܝܕܢ، ܝܢ ܐܬܪ̈ܘܬܐ ܐܚܪ̈ܢܐ. ܟܕ ܬܪܝ ܐܩܠܬ̈ܐ ܕܝܡܝܢܐ ܒܪܚܫܐ ܝܢܐ ܠܩܕܡܐ ܐܢܫܐ، ܘܠܐܟܐ ܘܒܢ ܬܪܝ ܐܩܠܬ̈ܐ ܕܣܡܠܐ ܒܕܝܪܐ ܝܠܗ ܐܢܫܐ ܠܒܬܪ. ܐܚܢܝ ܠܩܕܡܐ ܝܐܙܚ ܗܡܫܐ ܒܬܪܘܝ ܐܩܠܬ̈ܐ. ܡܢ ܗܕܟܐ ܚܙܝܢ ܗܘܐ ܠܗ ܪܒܐ ܐܣܩܐ ܒܚܠܛܢ ܗܘܐ ܟܠ ܓܗܐ. ܐܝܢܐ ܠܐܟܐ ܕܐ ܡܘܝܘܢܐ، ܐܚܢܢ ܠܐ ܚܪܩܝ ܕܘ ܐܒܘ ܪܩܕܐ، ܐܢܝ ܬܪܝ ܛܠܫܢܐ ܐܒܘ ܪܩܕܐ. ܠܐܟܐ ܒܪܩܕܐ. ܠܐܟܐ ܕܐܟܝ ܩܡܬܐ ܒܪܩܕܐ ܚܘ ܐܚܢܢ ܕܐܟܝ. ܡܘܠܦܢܐ ܘܡܘܠܦܢܐ ܐܬܝܢܐ ܡܢ ܐܠܡܢ ܒܚܫܒܢ ܡܝܟܐ ܐܬܝܐ ܗܘܐ، ܐܬܘܪ̈ܝܐ ܕܝܢ. ܪܩܕܐ ܕܒܓܝܐ ܐܢܐ ܩܡܬܐ ܡܘܬܝ ܠܝ ܚܘܬ ܚܢܢ ܙܡܪܬܐ ܕܒܝܢܝ ܣܢܐ، ܐܘ ܩܕ ܒܬܫܦܐ ܗܘܐ. ܐܢܐ ܚܙܐ ܠܝ ܓܘ ܕܫܬܐ ܕܢܝܢܘܐ، ܪܫ ܫܢܬܐ. ܬܡܐ ܝܣܘܪ ܒܪܩܕܐ ܪܩܕܐ، ܐܬ ܚܙܐ ܠܝ ܢܚܢܝ ܚܕ ܪܩܕܐ ܬܡܐ ܡܘܬܝ ܠܢ ܠܐܟܐ. ܒܕܘ ܪܩܕܐ ܕܐܟܝ ܓܘ ܕܫܬܐ ܕܢܝܢܘܐ ܬܡܐ ܪܫ ܫܢܬܐ، ܐܚܪܢܐ، ܒܪܩܕܐ ܗܘܐ. ܐܚܢܢ ܕܐܟܝ ܪܕܝ ܠܢ ܚܘܫܢܬܝ ܠܗ، ܠܐܟܐ ܫܘܠܐ ܝܠܗ، ܒܚܫܬܐ ܕܥܠ ܩܕܡܝܐ. ܒܕܝܪܬܐ ܕܥܠܒܪܐ ܠܝܬ ܗܘܐ. ܐܝܢܐ ܐܗܐ ܒܕܝܪܬܐ ܕܥܠܒܪܐ، ܦܘܟܪܢ ܐܝܬܢ ܐܚܪܢܐ ܓܘ ܥܝܪܩ. ܓܘ ܥܝܪܩ ܒܪܩܕܘ ܝܢܐ ܬܡܐ ܒܕܡܟ ܗܠܐ ܚܕ. ܐܢܐ ܕܣܘܪܝܐ ܝܢܐ. ܐܢܐ professional ܝܢܐ ܡܚܙܘܝܐ. ܐܢܐ ܠܐ ܝܠܗ ܪܩܕܐ ܒܓܢܝ، ܒܓܢܝ ܝܢܐ ܥܒܕܐ ܠܗ. ܥܠܝܡ̈ܐ. ܐܝܢܐ ܫܦܝܪ ܠܐܟܐ ܕܐ ܝܠ ܕܝܢ ܦܘܟܪܐ، ܦܘܟܪܐ ܬܡܐ ܕܐܟܝ ܒܪܩܕܘ ܝܢܐ، ܐܢܐ ܠܐܟܐ ܕܐ ܫܘܪܐ ܠܗ. ܒܣ ܐܢܐ ܐܣܩܢ ܚܙܝܐ ܠܗ ܪܒܐ ܝܕܝܪܐ ܠܐ ܒܪ ܠܐܟܐ ܐܝܬܠܢ ܠܐܟܐ ܐܚܢܢ ܝܐ ܣܘܪܕܝܢ ܓܝܠ ܪܩܐ ܕܝܢ ܐܘܪܡܝܐ ܬܢܐ ܐܚܢܢ، ܡܬܐ ܕܐܘܪܡܝܐ، ܗܐ. ܠܐܟܐ ܪܒܐ ܨܦܝܝ ܗܘܐ ܠܗ ܚܕܐ ܓܢܐ ܒܬܢܝܐ، ܠܐܟܐ ܪܒܐ ܨܦܝܝ، ܐܗܐ ܫܘܠܐ ܒܕܐܗܐ ܫܘܠܐ ܒܝܗܒܐ ܝܢܐ، ܓܘܪܟ ܕܐ ܒܪܩܕܐ ܝܢܐ ܡܢ ܟܠ ܠܒܝ. ܕܡܝ ܪܚܪܘܚ. ܘܝܠ̈ܐ ܘܥܠܝܡ̈ܐ ܐܝܬܠܘܟ ܝܢ ܐܦ ܓܘܪ̈ܐ ܒܝܠܦܐ ܪܚ. ܠܐܟܐ ܐܘ ܟܕ ܣܘܕܘ ܠܗ ܬܝܢܝ ܪܩܕ، ܝܢ ܠܐ ܪܩܕ. ܐܝܢܐ ܠܐܟܐ ܗܠ ܡܛܪܐ ܒܐܬܝܐ ܝܠܗ، ܡܘ ܝܠܗ ܗܠ ܒܪ ܓܘܪܟ ܕܐ. ܗܐ، ܒܣ ܓܘ ܕܐܗܐ ܝܗܠܐ ܕܪܩܕܐ. ܐܝܬܠܘܟܘܢ ܝܠ̈ܐ ܙܥܘܪ̈ܐ ܘܐܝܬܠܘܟܘܢ ܥܠܝܡ̈ܐ ܘܐܝܬܠܘܟܘܢ ܐܦ ܐܢܫ̈ܐ ܓܘܪ̈ܐ ܓܘ ܕܐܗܐ؟ ܓܘܪ̈ܐ ܠܐ، ܓܘܪ̈ܐ ܝܢܐ ܟܠܗ. ܟܠ ܙܥܘܪ̈ܐ ܝܢܐ ܗܠ ܡܕܪܫܬܐ، ܟܡܐ ܕܒܩܪܝܐ ܝܢܐ ܗܠ ܡܕܪܫܬܐ ܦܪܩ ܠܗ، ܣܝ ܚܫ ܠܗ. ܟܡܐ ܝܠ̈ܐ ܘܒܢܬ̈ܐ ܐܝܬܠܘܟܘܢ ܐܕܝܐ، ܟܡܐ ܝܢܐ ܡܢܝܢܐ، ܝܥܢܝ ܪܩܕܐ ܘܪܩܕܝܬܐ ܕܝܬܘܢ ܡܠܘܦܐ ܠܗ ܐܕܝܐ؟ ܐܕܝܐ ܚܕܟܡܐ ܒܨܝܪܐ ܝܢܐ. ܒܨܝܪܐ ܝܢܐ ܐܕܝܐ ܚܕܟܡܐ ܡܢ، ܓܘ ܟܠ ܡܕܪܣܐ ܕܝܢ ܒܩܪܝܐ ܝܢܐ 80، 80 ܟܡܐ ܝܣܘܪ. ܓܘ ܟܠ ܡܕܪܣܐ 80. 80 ܟܡܐ ܝܣܘܪ. ܪܒܐ ܙܚܡܬ ܠܗ ܟܕ ܡܢ 7 ܫܢ̈ܐ ܝܠܗ ܙܥܘܪܐ ܗܠ 17 ܫܢ̈ܐ ܦܪܫܬܐ ܒܬ ܚܕ ܓܘܕܐ ܪܩܕܐ ܟܕ ܗܘܝܢܝ ܚܕ 15 ܝܣܘܪ. ܐܝܬܢ ܐܕܝܐ ܙܥܘܪ ܝܣܘܪ ܒܪܬܐ ܐܚܪܬܐ ܡܢܗ ܐܝܢ ܕܐܟܝ ܐܡܪܐ ܗܢܐ ܥܒܕܝ ܠܗ. ܡܡܠܘܐ ܚܕ ܡܢ ܕܗܘ ܐܚܪܢܐ ܡܡܠܘܐ. ܙܥܘܪ ܝܣܘܪ ܒܫܩܠܢ ܢܝܚܐ ܢܝܚܐ. ܒܢܬ̈ܐ ܨܦܝܝ ܝܢܐ، ܐܝܬܠܢ ܚܕ 8، 10 ܒܢܬ̈ܐ. ܢܩܒ̈ܐ ܒܘܫ ܪܒܐ ܝܢܐ ܡܢ ܐܘܪ̈ܙܐ. ܗܡܫܐ ܕܚܒܝܬܐ ܝܠܗ. ܗܡܫܐ. ܢܩܒ̈ܐ ܒܘܫ ܡܚܒܝ ܕܪܩܕܝ ܣܡܐ. ܙܒܢܐ ܕܝܬܘܢ ܓܘ ܝܗܠܐ ܕܪܩܕܐ، ܟܡܐ ܝܬܘܢ ܗܘܐ ܪܒܐ، ܗܘܝܬܘܢ ܗܘܐ ܪܒܐ، ܐܝܬ ܗܘܐ ܠܗ ܚܘܒܐ ܩܐ ܪܩܕܐ ܗܝܓܗ ܟܕ ܐܚܬܘܢ ܙܥܘܪ̈ܐ ܓܘ ܡܕܪܫܬܐ؟ ܐܝܐ ܒܥܕܢܐ ܕܝܝ؟ ܓܘ ܐܪܡܢܝܐ ܐܚܢܢ ܗܘܝܚ ܗܘܐ ܗܠ ܩܘܪܒܐ 30 ܪܩܕܐ ܥܕܢܐ ܐܝܬ ܗܘܐ. ܡܢ ܒܪܩܕ ܗܘܐ ܒܟܝܐ ܗܘܐ، ܐܝ ܥܕܢܐ ܕܐ ܦܪܫܐ ܗܘܐ، ܦܪܫܐ ܗܘܐ. ܠܐ ܟܠ ܚܕ ܩܒܠܝ ܗܘܐ ܠܗ. ܪܫܐ ܟܡܒܘܠ ܗܘܐ ܦܐ ܐܘܐ ܠܐ ܝܠܗ. ܗܕܐ ܥܒܕ ܗܘܐ ܚܕ ܣܗܡܐ ܐܢܐ ܒܪܩܕ ܗܘܐ، ܐܪܟ ܕܐ ܐܢܝ ܓܢܐ ܒܪܩܕ. ܗܕܟܐ ܪܩܕܐ ܬܡܐ ܪܒܐ. ܬܡܐ ܕܐܟܝ ܐܝܬ ܗܘܐ ܥܕܢܐ problem ܗܘܝܐ ܗܘܐ ܒܢܬ̈ܐ. ܠܐܟܐ ܒܢܬ̈ܐ ܪܒܐ ܝܢܐ، ܬܡܐ ܕܐ ܒܢܬ̈ܐ ܐܝܬ ܗܘܐ ܥܕܢܐ ܠܐ ܗܘܐ ܚܕܟܡܐ ܗܘܝܐ ܗܘܐ ܟܣܠܢ. ܐܫܬܐ ܒܢܬ̈ܐ، ܬܡܢܝܐ ܒܢܬ̈ܐ. ܐܗܐ ܟܣܠܢ 12 ܪܝܠ ܓܪܝܐ ܗܘܐ، 12 ܒܢܬ̈ܐ، ܗܘ ܒܨܘܪܐ. ܫܡܐ ܕensemble ܐܝܬ ܗܘܐ ܟܕ ܒܨܘܪܐ ܓܪܠܐ ܗܘܐ، ܝܟܐ professional ensemble ܗܘܐ. ܬܡܐ ܟܕ ܫܘܠܐ ܨܦܝܝ ܗܘܐ، ܓܣ ܗܘܐ، ܡܬܐ ܝܟܐ ܗܘܐ. ܛܠܒܚ ܡܢܕܪܫ ܚܕܐ ܙܡܪܬܐ ܓܘ ܚܘܬܡܐ ܕܐܗܐ ܬܦܩܬܐ، ܘܡܢ ܒܬܪ ܗܕܐ ܡܘ ܡܚܒܝܬܘܢ ܐܡܪܝܬܘܢ ܩܐ ܟܠ ܚܙܝܢ̈ܢ ܘܫܡܥܢ̈ܢ، ܩܕ ܐܕܝܐ ܩܠܢ ܒܫܡܥܐ ܝܢܐ ܘܩܬܢ ܒܚܙܝܐ ܝܢܐ. ܩܕ ܝܠܗ ܩܠܟܝ ܡܢ ܦܬܐ ܕܐܪܥܐ، ܗܘܝܬܐ ܝܘܬ ܩܐ ܓܝܠܐ ܝܪܝܟܐ ܡܪܐ. ܗܘܝܬܐ ܝܘܬ ܩܐ ܓܝܠܐ ܝܪܝܟܐ ܡܪܐ. ܒܟܝܢܐ ܣܪܓܘܢܐ، ܐܫܘܪ ܙܪܒܢܐ، ܬܠܝܩܐ ܝܢܐ ܟܠܗ ܓܘ ܕܘܪ ܣܒܢܐ. ܒܟܝܢܐ ܣܪܓܘܢܐ، ܐܫܘܪ ܙܪܒܢܐ، ܬܠܝܩܐ ܝܢܐ ܟܠܗ ܓܘ ܕܘܪ ܣܒܢܐ. ܕܟܬܘܝܐ ܕܐܬܢ ܘܓܣܬܐ ܡܠܬܝ، ܘܓܣܬܐ ܘܒܣܢܝܩܬܐ، ܓܣܬܐ ܡܠܬܝ، ܘܓܣܬܐ ܘܒܣܢܝܩܬܐ، ܘܓܣܬܐ ܡܠܬܝ. ܗܘܝܬܐ ܝܘܬ ܛܠܠܐ، ܠܝܬ ܠܗ ܚܕ ܠܫܢܐ، ܒ ܚܕܐ ܥܕܢܐ. Всё. ܒܣܡܐ ܓܢܟܝ، ܒܣܡܬܐ ܪܒܐ. ܘܕܐܟܝ ܕܐܡܪܚ، ܒܬ ܐܬܝܐ ܥܕܢܐ، ܒܬ ܦܬܚ ܠܫܢܟܝ، ܘܓܣܬܐ ܡܠܬܝ. ܗܡܘܢܐ ܝܘܢ ܗܕܟܐ ܒܬ ܗܘܝܐ. ܐܕܝܐ ܓܘ ܚܘܬܡܐ ܕܐܗܐ ܕܦܟܬܢ، ܡܘܕܝ ܓܘ ܠܒܘܟܘܢ ܐܡܪܝܬܘܢ ܩܐ ܟܠ ܚܙܝܢ̈ܐ ܘܫܡܥܢ̈ܐ؟ ܚܬܝ ܓܢܐ، ܚܕ، ܝܐܚܢ ܬܚܡܢ ܟܠ ܚܕ ܐܬܘܪܝܐ ܕܝܢ ܝܠܗ، ܚܕ ܚܘܫ ܐܘܢ ܝܠܗ ܟܡܐ ܓܘ ܣܘܪܝܐ، ܓܘ ܥܝܪܩ، ܟܠ ܐܬܘܪ̈ܝܐ ܕܝܢ ܩܕ ܦܝܫܐ ܝܢܐ ܒܘܪܒܙܐ. ܡܢ ܬܡܐ ܡܢܝ ܫܒܪܐ ܟܠ ܡܐ، ܚܕ ܝܐܚܢ ܟܠ ܐܬܘܪ̈ܝܐ ܕܝܢ ܚܕ ܬܚܡܘܢܐ ܝܢܐ ܐܝܐ ܢܘܪܐ ܓܠܕܐ ܟܡܐ ܝܠܗ. ܒܘܪܒܙܬܐ ܦܝܫܬܐ ܝܠܗ، ܟܠ ܐܢܫ̈ܐ ܕܝܢ، ܟܠ ܡܠܬ ܕܝܢ ܗܕܐ ܒܝܬ ܠܗ ܩܕ ܒܘܪܒܙܚ ܠܐ ܝܘܚ ܒܝܕܥܝܐ، ܐܝܟܐ ܚܕ ܩܛܥܐ ܥܦܪܐ ܒܬ ܗܘܝ ܠܗ ܦܪܩܬܘ، ܐܡܪܚ ܐܚܢܢ آخر، ܐܩܒܠ ܕܐܗܐ ܡܠܬ ܕܝܢ ܡܘܬܪܬܘ، ܝܥܢܝ، ܒܬܪ 15 ܫܢ̈ܐ، ܒܬܪ 20 ܫܢ̈ܐ. ܚܕ ܬܚܡܘܢܐ ܝܘܢ ܓܪ ܟܠܢ ܐܬܘܪ̈ܝܐ ܪ̈ܫܢܐ ܐܒܗ̈ܢ ܩܐ ܒܘܬ ܕܐܗܐ ܡܢܕܝ، ܚܕ ܡܢܕܝ ܬܚܡܢܚ، ܫܢܬܐ ܚܕܬܐ ܕܦܟܬܐ ܕܗܘܝܐ، ܩܕ ܠܐ ܦܫܪܝ ܝܣܘܪ ܕܝܢ، جيل ܕܝܢ، ܐܢ ܒܬܪ 15 ܫܢ̈ܐ، ܠܐ ܝܗܘܐ ܦܫܪܬܐ ܓܘ ܟܠ ܥܡܐ ܕܝܢ، ܓܘ ܟܠ ܐܢܫ̈ܐ ܕܝܢ. ܐܚܢܢ ܠܐ ܬܚܡܢܚ ܚܕ ܐܕܝܘܡ ܒܘܬ ܕܝܢ. ܐܚܢܢ ܬܚܡܢܚ ܩܕ ܐܢ ܒܬܪ 20 ܫܢ̈ܐ ܡܘ ܒܬ ܗܘܝܐ آخر ܕܢܝܐ ܝܣܘܪ ܩܕ ܡܢ ܐܝܟܐ ܒܚܝܐ ܝܠܗ ܓܘ ܐܘܪܘܦܐ، ܓܘ ܐܘܣܬܪܠܝܐ، ܐܡܪܝܟܐ ܝܠܗ، ܣܘܪܝܐ، ܐܝܪܢ، ܥܝܪܩ، ܠܐܟܐ ܓܘ ܪܘܣܝܐ. ܩܐ ܟܠ ܣܘܪܝܐ ܚܕ ܒܛܠܒܐ ܝܘܢ ܩܕ ܚܕܟܐ ܓܘ ܬܚܡܢܬܗ ܗܘܝܐ ܪܓܫܬܐ. ܚܕ ܫܢܬܐ ܒܚܝܚ، ܐܢ ܓܘ ܚܕ ܫܢܬܐ ܬܠܬܐ ܝܘܡܢ̈ܐ ܬܚܡܢܚ ܚܕ ܒܘܬ ܡܠܬ. ܬܠܬܐ ܝܘܡܢ̈ܐ. ܐܢ ܐܢܝ ܬܠܬܐ ܝܘܡܢ̈ܐ ܕܬܚܡܢܚ ܒܘܬ ܡܠܬ، ܨܦܝܝ ܕܗܘܝܐ ܫܘܠܐ ܕܐܬܘܪ̈ܝܐ. ܐܚܪܢܐ ܐܕܝ ܕܘܢܝܐ ܚܘܬܗ ܚܘܪܒܫܬܐ. ܪܓܢܐ ܚܬܝ، ܐܚܢܘܟܘܢ ܗܘܝܬܘܢ ܒܣܝܡ̈ܐ، ܐܚܢܘܟܘܢ ܕܗܘܝܬܘܢ ܒܣܝܡ̈ܐ. ܡܝܩܪܐ ܣܡܝܪ ܩܕ ܡܬܡܐ ܐܬܝܬܘܢ ܠܐܟܐ، ܝܟ ܫܠܡ ܩܐ ܟܠ ܐܬܘܪ̈ܝܐ ܕܝܢ، ܚܝܢܐ ܓܘ ܐܘܪܘܦܐ. ܐܚܪܢܐ ܐܬܘܪ̈ܝܐ ܕܝܢ، ܐܬܘܪ̈ܝܐ ܝܢܐ، ܟܠܕܢܝܐ ܝܢܐ، ܣܘܪܝܢܝܐ ܝܢܐ، ܐܚܢܢ ܟܠ ܚܕ ܕܡܐ ܝܘܚ. ܒܣ ܦܪܫܘܢܐ ܐܝ ܚܕܟܐ ܒܩܛܠܢ ܠܗ، ܒܬ ܦܪܫܚ. ܒܝܕܓ ܒܙܝܕܐ ܝܢܐ، ܥܘܡܪ̈ܢܐ ܒܙܝܕܐ ܝܢܐ، ܫܡܢ̈ܐ ܙܝܕܐ ܝܢܐ. ܫܡܢ̈ܐ ܒܙܝܕܐ ܝܢܐ. ܐܝܢܐ ܐܚܢܢ ܟܠܢ ܚܕ، ܚܕܟܐ ܚܡܙܡܬܐ ܓܘܪܐ ܐܝܬ ܠܗ ܬܡܐ، ܟܠ ܚܕ ܕܘܫܬܐ ܚܕܟܐ ܚܡܙܡܝܬ̈ܐ ܦܪܝܫ ܦܪܝܫ ܒܥܝܢܐ. ܐܝ ܐܚܪܢܐ ܗܝܟ ܚܕ ܡܢ ܐܝܐ ܠܝܬܠܢ، ܓܢܗ ܠܝܬܠܢ ܐܚܢܢ. ܐܝܐ ܐܬܝܬ ܠܗ، ܐܩܒܠ ܕܝܢ ܠܐ ܐܚܢܢ ܓܪܫ ܦܪܡܚܐ ܩܕ ܐܚܢܢ ܠܝܬܠܗ ܓܢܗ، ܠܐ ܣܘܪܝܢܝܐ، ܠܐ ܐܫܘܪܝܐ، ܠܐ ܟܠܕܢܝܐ، ܗܝܟ ܚܕ ܡܢܢ ܓܢܗ ܠܝܬܠܗ. ܐܝܐ ܐܚܢܢ ܓܪܫ ܡܬܚܐ ܦܚܠܢ ܗܘܐ ܚܕ ܩܐ ܕܗܘ ܐܚܪܢܐ. ܠܐ ܓܢܢ ܡܬܚܐ ܠܩܕܡܝܐ ܐܚܢܢ ܝܘܚ ܕܘܙ. ܐܝܐ ܐܝܓܢ ܕܗܘܝܐ ܠܗ ܚܠܛܐ ܩܕ ܐܡܪܚ ܐܚܢܢ ܕܘܙ ܝܘܚ. ܟܠܢ ܕܘܙ ܝܘܚ، ܟܠܢ ܚܠܛܐ ܝܘܚ. ܐܝܐ ܩܕܡܝܐ ܝܢ ܡܝܚܐ، ܩܕ ܒܠܟܐ ܣܪܓܪܘܝܬܐ ܝܢܐ ܦܠܢܝ، ܩܕ ܝܢ ܕܠܐ ܬܡܐ، ܓܚܟܝ ܒܝ ܓܘ ܥܝܪܩ ܒܝܢ، ܐܡܪܐ ܐܚܢܘܟܘܢ ܐܝܬܠܘܟܘܢ ܐܪܒܥܐ، ܡܘܕ ܡܠܬ ܐܝܬܠܘܟܘܢ ܐܪܒܥܐ ܒܝܕܓ. ܡܘܕ ܡܠܬ ܐܝܬܠܘܟܘܢ ܩܕ ܚܕ ܩܐ ܕܗܘ ܐܚܪܢܐ، ܗܝܟ ܐܚܢܢ ܐܝܬܢ ܥܕܢܐ ܪܒܐ ܦܚܠܬܐ ܩܕ ܐܡܪܚ ܟܘܪܕܐ ܕܫܡܢ ܕܝܢ، ܟܘܪܕܐ ܗܝܟ ܥܕܢܐ ܕܫܡܢ ܕܝܢ ܠܐ ܝܠܗ. ܓܢܢ ܓܘ ܓܢܢ ܕܫܡܢ ܝܘܚ. ܐܢܐ ܝܐ ܦܪܡܘܝܐ. ܐܢ ܐܚܢܢ ܐܗܐ ܡܢܕܝ ܦܪܫܚ، ܐܚܢܢ ܕܫܡܢ ܠܐ ܗܘܝ ܠܢ. ܢܘܢܐ ܡܢ ܪܫܐ ܒܚܪܒܐ. ܐܚܪܢܐ ܐܝܐ ܝܠܗ، ܐܝܐ ܐܚܢܢ. ܒܟܠܪܐ ܪܒܐ ܚܕܘܬܐ ܘܐܝܩܪܐ ܕܬܦܩܬܐ ܒܝܘܟܘܢ، ܘܡܢ ܓܒܐ ܕܝܝ ܕܓܢܝ ܘܡܢ ܓܒܐ ܕܚܬܐ ܓܢܐ ܘܗܓܝܢܐ ܐܬܘܪܝܐ، ܘܡܢ ܓܒܐ ܕܦܪ̈ܓܢܐ ܝܩܝܪ̈ܐ، ܒܛܥܢܘܟ ܪܒܐ ܪܒܐ ܡܢܬܐ ܡܢܘܟܘܢ. ܕܝܗܒ ܠܘܟܘܢ ܥܕܢܘܟܘܢ ܘܡܘܚܙܐ ܠܘܟܘܢ ܚܘܒܘܟܘܢ، ܘܐܚܢܢ ܐܝܬܠܢ ܐܝܩܪܐ ܒܟܠ ܚܕ ܐܬܘܪܝܐ ܘܟܠ ܚܕܐ ܐܬܘܪܝܬܐ ܕܚܡܘܝܐ ܝܢܐ ܠܫܢܢ، ܕܚܡܘܝܐ ܝܢܐ ܥܝܕܢ، ܐܢ ܗܘܝ ܪܩܕܐ، ܐܢ ܗܘܝ ܙܡܪ̈ܐ، ܝܪܬܘܬܢ ܝܠܗ، ܡܪܕܘܬܢ ܝܠܗ. ܗܘܝܬܘܢ ܪܒܐ ܪܒܐ ܒܣܝܡ̈ܐ، ܐܦ ܐܚܬܘܢ ܠܦܘܬ ܕܗܝ ܡܨܝܬܐ ܙܥܘܪܬܐ ܕܐܝܬܠܘܟܘܢ ܥܒܕܘܬܘܢ ܡܢܕܝܢ̈ܐ. ܘܩܐ ܛܘܦܣܐ ܐܢܝ ܙܡܝܪ̈ܝܬܐ ܕܥܡ ܡܝܩܪܐ ܕܝܠܗ ܦܝܫܐ ܟܬܝܒܐ ܒܬ ܦܝܫܝ ܗܘܘ ܡܘܢܫܝܐ ܐܢ ܠܐ ܐܚܬܘܢ ܙܡܪܬܘܢ ܗܘܐ. ܒܬ ܛܘܒܐ ܕܗܘܐ ܠܗ ܕܩܒܠܘܬܘܢ ܚܕܐ ܗܝܪܬܐ ܡܢ ܚܕܐ ܕܘܟܬܐ ܩܕ ܡܨܘܬܘܢ ܐܢܝ ܙܡܝܪ̈ܝܬܐ ܦܝܫܝ ܡܣܘܓܠܐ ܓܘ ܣܬܘܕܝܘ ܘܛܒܝܥܐ ܥܠ ܕܐܢܝ ܪ̈ܩܩܐ ܚܒܝܨܐ ܝܢ CD. ܐܝܬܠܝ ܣܒܪܐ ܕܐܗܐ ܡܢܕܝ ܒܬ ܗܘܐ ܒܥܕܢܐ ܩܘܪܒܐ. ܐܚܢܢ ܚܕܝܐ ܒܬ ܗܘܚ ܐܚܢܢ. ܐܕܝܐ ܒܠܟܐ ܡܢ ܒܢܝ̈ ܐܘܡܬܐ ܕܝܢ ܒܫܡܥܝܐ ܝܢܐ ܐܗܐ ܚܘܪܙܐ ܕܝܢ ܘܒܬ ܬܚܡܢܝ ܩܕ ܪܒܝ ܣܡܝܪ ܒܫܪܪܐ ܐܡܝܪܗ ܩܕ ܐܢܝ ܙܡܪ̈ܝܬܐ ܓܪܓ ܦܝܫܝ ܕܟܝܪ̈ܐ، ܦܝܫܝ ܛܒܝܥ̈ܐ، ܩܕ ܠܐ ܬܠܩܝ، ܠܐ ܡܢܫܝ ܠܗܘܢ ܐܬܝܢ̈ܐ ܕܡܢ ܒܬܪ ܡܢܢ، ܦܝܫܝ ܓܘ ܬܫܥܝܬܐ ܕܝܢ، ܘܠܐܟܐ ܠܙܡ ܝܢܐ ܣܢܕܢ̈ܐ. ܗܘܝܬܘܢ ܪܒܐ ܒܣܝܡ̈ܐ، ܛܥܢܢܐ ܕܡܢܬܐ ܝܘܚ ܡܢܘܟܘܢ. ܕܐܟܝ ܕܐܡܝܪܝ، ܐܢܝ ܟܡܐ ܫܢ̈ܐ ܒܬ ܦܩܚ ܒܝܘܟܘܢ ܒܚܕܘܬܐ ܓܘܪܬܐ، ܘܗܡܘܢܐ ܝܘܢ ܩܕ ܘܪܒܐ ܫܢ̈ܐ ܡܢܕܪܫ ܗܪ ܒܬ ܬܦܩܚ، ܘܗܡܘܢܐ ܝܘܢ ܚܕ ܝܘܡܐ ܒܬ ܐܙܠܚ ܟܠܢ ܡܘܕܠܐ ܥܠ ܚܕܟܡܐ ܐܬܪ̈ܘܬܐ، ܐܚܬܘܢ ܒܬ ܦܝܫܝܬܘܢ ܟܝܕܐ ܕܐܟܝ ܕܙܡܪ̈ܐ ܘܓܘܕܐ ܕܪܩܕܐ، ܘܐܚܢܢ ܥܡ ܪܒܝ ܣܡܝܪ ܒܬ ܦܝܫܚ ܟܝܕܐ ܕܐܟܝ ܚܕ ܝܗܠܐ ܕܨܝܪܘܬܐ، ܗܐ، ܦܝܠܡ. ܗܐ، ܗܐ، ܩܕ ܓܪܫܚ ܦܝܠܡ ܘܡܚܙܚ ܠܗܘܢ ܩܐ ܟܠ، ܩܕ ܡܚܕܚ ܠܗܘܢ ܒܢܝ̈ ܐܘܡܬܐ ܕܝܢ. ܠܐ ܡܕܐ ܓܢܐ، ܓܢܐ ܠܐ ܡܕܐ ܗܘ ܝܘܡܐ ܒܬ ܐܬܝ ܠܝܬ ܚܬܝ ܓܢ، ܢܘ ܒܥܝܢ ܗܘܐ ܪܒܐ، ܒܥܝܚ ܗܘܐ ܪܒܐ ܕܝ ܪܘܣ ܫܘܠܐ ܒܬ ܠܐ ܟܠ، ܫܘܝܐ ܗܘܐ ܪܒܐ ܒܘܫ ܫܦܝܪ ܫܘܠܢ ܒܥܒܕܐ. ܩܡܘܕܝ ܐܚܢܢ ܠܒܪܐ ܓܪܫ ܦܝܫܚ ܐܢܐ ܡܠܬܚܝܢ ܒܐܬܝܢܐ ܠܐܟܐ، ܡܠܬܚܝܢ. ܐܪܡܢܐ، ܐܘܪܘܣܢܐ، ܟܘܪܕܐ، ܝܙܕܐ، ܐܝܬܢ ܬܘܪܟܡܢ ܡܢ ܚܘܪܒܐ، ܝܠܐ ܒܐܬܝܢܐ. ܥܓܘܒܢܐ. ܐܡܪܐ ܐܚܢܢ ܚܠܬܢ، ܠܝܬ ܚܡܐ ܒܝܘܢܐ، ܐܝܢܐ ܚܙܝ ܡܘܕܝ ܫܘܠܢ ܥܒܕܐ ܝܬܘܚ. ܡܢ ܗܝܟ ܕܘܫܬܐ ܗܝܟ ܡܢܕܝ ܠܝܬ ܠܘܟ، ܐܝܢܐ ܥܒܕܐ ܝܬܘܚ ܗܘ ܫܘܠܐ ܩܕ ܪܒܐ ܡܠܬܐ، ܟܠ ܡܢܕܝ ܐܝܬ ܠܗ، ܚܕ ܫܘܠܐ ܠܐ ܡܨܝ ܥܒܕܝ ܠܗ. ܠܝܬ ܠܢ ܣܢܕܢ̈ܐ. ܐܝܢܐ ܠܐ، ܐܚܢܢ ܕܐܟܝ ܒܚܝܠܐ، ܗܐ، ܒܚܝܠܐ، ܦܝܠܚ ܐܠܟܝܪܬ ܒܚܝܠܐ، ܐܢ ܦܠܛ ܠܗ ܐܗܐ ܫܘܠܐ ܒܓܕܢܐ ܓܪܓ ܥܒܕܚ. ܚܘܬ ܡܛܪܐ، ܚܘܬ ܕܠܐ ܦܐ ܓܪܓ ܥܒܕܚ. ܠܝܬ ܠܢ ܐܬܪܐ ܒܪ ܚܨܢ. ܝܥܢܝ ܠܝܬ ܠܢ ܐܬܪܐ ܒܪ ܚܨܢ ܒܣܪ ܡܚܦܘܛܚ. ܐܚܪܢܐ ܚܙܐ. ܫܢ̈ܐ ܝܢܐ ܕܐܟܝ ܐܡܪܐ ܥܒܪܢܐ، ܒܥܝܬ ܗܘܐ، ܒܥܝܬ ܗܘܐ ܐܙܠܬ ܗܘܐ ܚܪܝܫܐ، ܕܐܟܝ ܐܡܪܐ ܦܠܛܬ ܗܘܐ. ܙܡܪ̈ܝܬܐ ܫܡܥܝ ܗܘܐ ܠܐ ܦܫܡܝܬܘܢ. ܝܐ، ܡܢܕܪܫ ܒܐܡܪܘܟ، ܗܘܝܬܘܢ ܪܒܐ ܪܒܐ ܒܣܝܡ̈ܐ. ܐܚܬܘܢ ܕܗܘܝܬ ܪܒܐ ܪܒܐ ܒܣܝܡ̈ܐ. ܗܠܐ ܬܪܝ ܝܘܡܢ̈ܐ ܐܝܬ ܠܢ ܚܘܒܐ ܩܡ ܥܒܘܪܐ، ܐܕܝܘܡ ܚܕ ܩܘܕܡܐ. ܗܠܐ ܒܬ ܚܘܪܙܐ ܒܬ ܡܨܠܚ. ܘܐܕܝܐ ܫܒܩܚ ܒܫܝܢܐ ܩܐ ܟܠ ܚܙܝܢ̈ܢ ܘܫܡܥܢ̈ܢ، ܘܒܣܒܪܐ ܝܘܚ ܩܕ ܐܢܝ ܚܘܪܙܐ ܐܚܢܢ ܡܨܠܘܝܐ ܝܘܚ ܘܡܚܙܘܝܐ ܝܘܚ ܩܬܘܟܘܢ، ܒܬ ܩܒܠܝܬܘܢ ܒܘܣܡܐ، ܒܬ ܡܚܒܝܬܘܢ ܠܗܘܢ، ܘܒܬ ܗܘܝܬܘܢ ܟܠܘܟܘܢ ܦܨܝܚ̈ܐ ܚܕܝܐ ܘܣܠܡܬ. ܦܘܫܘܢ ܒܫܝܢܐ، ܗܠ ܚܕܐ ܓܗܐ ܐܚܪܬܐ ܡܢܕܪܫ ܒܬ ܬܦܩܚ ܥܡܘܟܘܢ. ܦܘܫܘܢ ܒܫܝܢܐ.